ଅଫିସରେ ପୁରା ଦମଦାର ସ୍କିମ୍ ଆର୍ ଦମଦାର ଅଫର୍ କହେବାକେ ଚଲେ। ପିଲା ଠାନୁ ବୁଢ଼ା ପତେ ସବକେ କାମ୍ ଦେବା ଇ ସ୍କିମ୍ ଆଜ୍ଞା। ଆପଣ ଯଦି ପାଠ୍ ସାଠ୍ ପଢ଼ୁଛନ୍ ବଏଲେ ବି ଆପଣମାନକର୍ ଲାଗି ବି ଅଛେ, ଇସ୍କୁଲର ଷ୍ଟୁଡେଣ୍ଟ ମାନକର୍ ଲାଗି, ତାର୍ ସଙ୍ଗେ ଯେତ୍କି ଚାଷୀ ଠାନୁ ଆରମ୍ଭ କରି କରି ପ୍ରତ୍ୟେକ ଗରିବ ଦୁଖୀ ସମସ୍ତଙ୍କର ଲାଗି ପୋଷ୍ଟ ଅଫିସରେ ବଢ଼ିଆ ସ୍କିମ୍ ଅଛେ। ମାନେ ଟଙ୍କା ଗୁଟେ ଦେବେ ଆର୍ 10 ଲକ୍ଷ ଟଙ୍କା ପାଇବେ ବୀମା ଆଜ୍ଞା। କେନ୍ ତାର୍ ବେନିଫିଟଟା ଆପଣମାନେ ଦେଖିଲେ ଆପଣମାନେ ତାଜୁବ୍ ହେଇଯିବେ। ଆପଣ ଭାବୁଥିବେ, ମଲେ ତ 10,000 ଟଙ୍କା, 10 ଲାଖ ଟଙ୍କା ଦେବା, ହେଟା ଆମେ ଦେଖିଲେ କି ନାଇଁ ଦେଖିଲେ କାଏଁ କରୁଁ ବୋଲିକରି। ଆଜିର୍ ଜୀବନ କାଲ୍କେ ନାଇଁ ଆର୍ ବାସି ଥିର୍କେ ଆସ୍ ନାଇଁ ଆଜ୍ଞା। ସେ ବାଗି କଥା ଏ। ତ ସେଥିର୍ଲାଗି ଆପଣମାନେ ଧ୍ୟାନ ଦେଇକରି ଦେଖନ୍, ସବୁ କିଛି ଡିଟେଲ୍ ଗୁଟେ ଗୁଟେ କରି ମୁଇଁ ଆପଣକେ ଜଣାବି, ଯେନ୍ଟା କି ଆପଣ ଦେଖିଲା ପରେ ଆପଣ ଇ ଟଙ୍କା ଗୁଟର ମହତ୍ୱ ବୁଝିପାରବେ ଆଜ୍ଞା। ଯେନ୍ଟା କି ପୋଷ୍ଟ ଅଫିସରେ ଏବେ ଯେନ୍ଟା କି ପ୍ଲାନ୍ଟା ଲଞ୍ଚ କରାଯାଇଛେ, ଆଗରୁ ଯେନ୍ ଇ ପ୍ଲାନ୍ଟା ଅଛେ ଲୋକମାନେ ଜାଣି ନାଇଁ ପାରବା, ବହୁତ ଦିନ ଆଗରୁ ଅଛେ, ଯାହାକି ମଝିରେ ଚେଞ୍ଜ କରାଗଲା। ଆପଣମାନେ ଦେଖିପାରୁଥିବେ ସାମ୍ନାରେ 10 ଲକ୍ଷ ଟଙ୍କାର ଦୁର୍ଘଟଣା ଜନିତ ବୀମା ଟଙ୍କା ଆଜ୍ଞା। ତ ଆପଣକେ କେତେ ଟଙ୍କା ଲେଖା ଦେବା ପଡ଼ବା ପ୍ରିମିୟମ୍? ଆପଣକେ ପର୍ ଡେ ଟଙ୍କାଟେ ବୀମା। ଏବେ ମାତ୍ର ପ୍ରତିଦିନ ଟଙ୍କାଟେ ସଞ୍ଚୟ କରି, ମାନେ ଟଙ୍କାଟେ ପୁଡ଼ିଆ ଭାଙ୍ଗ ଖାଇଦେଲେ ପଲେଇ ଯାଉଛେ କେତେ ଟଙ୍କା। ହେନ୍ତା ବି ଜଣେ ଜଣେ ଘୁଡ଼ା ଚପ୍ ମାରି ଦଉଛନ୍ ବଲେ 30-35 ଟଙ୍କା ପଲେଇ ଯାଉଛେ। ଆମେ ଟଙ୍କାଟେ ଲେଖା ସଞ୍ଚୟ କରୁଁ ବଲେ ଆମର୍ ଭବିଷ୍ୟତ ଲାଗି ଆମକେ କାମ୍ ଦେବା, ଯେନ୍ଟା କି ଆମେ ପୋଷ୍ଟ ଅଫିସରେ କୌଣସି ବ୍ୟାଙ୍କକେ ଯିବାର୍ ନାଇଁ ପଡ଼େ। ଆର୍ ପୋଷ୍ଟ ଅଫିସରେ ଏତ୍କି ଏତ୍କି ସୁବିଧା ଅଛେ, କୌଣସି ଦୁନିଆରେ ବ୍ରହ୍ମାଣ୍ଡ ବୁଲଲେ ବି ଆପଣମାନେ ହେତ୍କି ବେନିଫିଟ୍ ଅଲଗା ଜାଗାରେ ନାଇଁ ପାଉନ୍। ଆର୍ ଇନର ବେନିଫିଟଟା ଦେଖିଦେବେ ବଲେ ଆପଣ ମୁଡ଼େ ହାତ ଦେବେ ଆଜ୍ଞା। ଏନ୍ତା ସ୍କିମ୍ ଅଛେ ବୋଲିକରି ମୋର୍ ବୁଆର୍ ଦେ ନାଇଁ ଜାନିଥି ବୋଲି ଭାବିଦେବେ। ତ କାଣା ଅଛେ ଟପିକ୍, ସବୁ ଡିଟେଲ୍ ଗୁଟା ଗୁଟା କରି ମୁଇଁ ଜଣାବି ଆଜ୍ଞା ଆପଣକେ। ଆପଣମାନେ ଦେଖିପାରୁଥିବେ, ପହଲା ଦୁର୍ଘଟଣା ବିଷୟରେ ଆମେ କଥା ହେଇଦେମା। ଦୁର୍ଘଟଣା ଜନିତ ମୃତ୍ୟୁରେ ଆପଣକେ 10 ଲକ୍ଷ ଟଙ୍କା ଦିଆଯିବା। ସ୍ଥାୟୀ ସମ୍ପୂର୍ଣ୍ଣ ଭିନ୍ନକ୍ଷମତା, ଯଦି ଆକ୍ସିଡେଣ୍ଟ ହେଇକରି ଭିନ୍ନକ୍ଷମତା ହେଇଗଲା ବଲେ ବି ସେନେ ଆପଣକେ 10 ଲକ୍ଷ ଟଙ୍କା କଭରେଜ୍ ଅଛି। ସ୍ଥାୟୀ ଆଂଶିକ ଭିନ୍ନକ୍ଷମତାରେ ବି ଆପଣମାନେ 10 ଲକ୍ଷ ଟଙ୍କା ପାଇପାରବେ। ତାପରେ ଦୁର୍ଘଟଣା ଜନିତ ଅଙ୍ଗଚ୍ଛେଦ, ଯଦି ଆପଣର ହାତ ଗୋଡ଼ ଯଦି କଟି କୁଟା ଗଲା ବଲେ, ଭଗବାନ କାହାକେ ହେତ୍କି ନାଇଁ କରୁ, ଆଜିର୍ ଜୀବନ କାଲ୍କି ନାଇଁ ଆଜ୍ଞା, ତ ଇନେ 10 ଲକ୍ଷ ଟଙ୍କା ଇନେ ପାଇପାରବେ। ଦୁର୍ଘଟଣା ଜନିତ ଚିକିତ୍ସା ଖର୍ଚ୍ଚ ଆଇପିଡି 60,000 ଟଙ୍କା। ଆପଣ ଯେତ୍କି ସ୍କିମ୍ କରିଛନ୍, କେନ୍ ସ୍କିମ୍ରେ ଆପଣକେ 60,000 ଟଙ୍କା ଦଉଛେ ଆଜ୍ଞା ମେଡିକାଲରେ ଭର୍ତ୍ତି ହେଲେ? କିନ୍ତୁ ପୋଷ୍ଟ ଅଫିସରେ ଆପଣକେ ଇନା ବେନିଫିଟ୍ ଦିଆଯିବା, ଯେନ୍ଟାକି ଆପଣ ହସ୍ପିଟାଲରେ ଯଦି ଆଡ଼ମିଟ୍ ହେବେ ବଲେ, ଆପଣଙ୍କର ଦୁର୍ଘଟଣା ହେଇକରି ଆଡ଼ମିଟ୍ ହଉଛନ୍ ବଲେ, ଆପଣକେ 60,000 ଟଙ୍କା ପତେ ଆପଣକେ ଦିଆଯିବା ଆଜ୍ଞା। କେତେ ଟଙ୍କା? 60,000 ଟଙ୍କା ଆପଣମାନେ ଏଇ ଜାଗାରେ ବେନିଫିଟଟା ପାଇପାରବେ। ଆଉ ଗୋଟେ ଅଛେ ଦେଖନ୍, ଦୁର୍ଘଟଣା ଜନିତ ଚିକିତ୍ସା ଖର୍ଚ୍ଚ ଡିପିଓ 3,000 ଟଙ୍କା ଲେଖା, 30,000 ଟଙ୍କା ଲେଖା ପ୍ରକୃତ ଦାବି ଯାହାକି କମ୍ ହୋଇଥିଲେ, ମାନେ କମ୍ ଯଦି ଆପଣ ଦୁର୍ଘଟଣା ହେଇଛନ୍ ବଲେ ଇନେ 30,000 ଟଙ୍କା ପତେ ଯେନ୍ଟାକି ବେନିଫିଟଟା ଆପଣମାନେ ଇନେ ଉଠେଇ ପାରବେ ଆଜ୍ଞା। ସବୁଠାରୁ ହାଇଏଷ୍ଟ ଯଦି ଦେଖମୁ, ତେବେ ତାହେଲେ 60,000 ଟଙ୍କା ପତେ ଆପଣ ଦାବି କରିପାରବେ, ଯାହାକି ବୀମା ଇନ୍ସୁରାନ୍ସ ଆପଣଙ୍କ ନାଁରେ କ୍ଲେମ୍ଟା ହେଇପାରବା ଆଜ୍ଞା। ଆର୍ ଗୋଟେ ସୁବିଧା ରହିଯାଇଛେ ଆଜ୍ଞା, ବହୁତ ବଡ଼ ସୁବିଧା। ଦେଖନ୍, ସର୍ବାଧିକ ଦୁଇ ଜଣ ଯୋଗ୍ୟ ସନ୍ତାନ ପାଇଁ ଏକ ଏସ୍ଆଇର 10% କିମ୍ବା 1 ଲକ୍ଷ କିମ୍ବା ପ୍ରକୃତ ଯାହା କମ୍ ହୋଇଥିବ ଆଜ୍ଞା। ଦେଖନ୍, ଇଟା ଗୋଟେ ବି ବହୁତ ବଢ଼ିଆ ଅଛେ। ତାପରେ ଦେଖିପାରୁଥିବେ ଆପଣଙ୍କର ସାମ୍ନାରେ 10 ଦିନ ପର୍ଯ୍ୟନ୍ତ ନଗଦ ଦିନକେ 1000 ଟଙ୍କା ଲେଖା ଆପଣକେ ଦିଆଯିବା। ଯଦି ମେଡିକାଲରେ ଯଦି ପଡ଼ୁଛନ୍ ବଲେ ଆପଣକେ ଦିନକେ 1000 ଟଙ୍କା ଲେଖା ଆପଣକେ ସହାୟତା ରାଶି ପ୍ରଦାନ କରାଯିବା। ଦିନକେ ତ ପାଇବେ 1000 ଟଙ୍କା, ତାର ସଙ୍ଗେ ସଙ୍ଗେ ପରିବହନ ପାଇଁ 2500 ଟଙ୍କା, ଯାହାକି ଆପଣ ଗାଁରୁ ଯଦି 25 କିଲୋମିଟର କି 20 କିଲୋମିଟର ଭିତରେ ଯଦି ହସ୍ପିଟାଲକେ ଯାଉଛନ୍ ବଲେ ଆପଣକେ ଗାଡ଼ି ଖର୍ଚ୍ଚା ବି ଦିଆଯିବା ଆଜ୍ଞା। ଆପଣ କେନ୍ ସ୍କିମ୍ରେ ଏତ୍କି ପାଉଛନ୍ କେଁ? ନାଇଁ, ନାଇଁ, ଆପଣ ପାଉଛନ୍ କେଁ? ପୋଷ୍ଟ ଅଫିସରେ ଏତ୍କି ସୁବିଧା। ଏଲ୍ଆଇସି କଲେ ବି ଆପଣ ଫେଲ୍ ହେଇଯିବେ, ଷ୍ଟେଟ୍ ବ୍ୟାଙ୍କରେ କଲେ ବି ଫେଲ୍ ହେଇଯିବେ, କିନ୍ତୁ ଷ୍ଟେଟ୍ ବ୍ୟାଙ୍କରେ କରିଛନ୍ ବଲେ ପୁରା ପାସ୍ ନା ଆଜ୍ଞା, ଗୁଟେ ଥରେ ପାସ୍। ଯେନ୍ତା ଗଭର୍ନମେଣ୍ଟ କଲେଜ ନେ ପଢ଼ଲେ ଫାଷ୍ଟ ଆରୁ ପ୍ରାଇଭେଟ କଲେଜ ନେ ପଇସା ଦିଆ ପାର୍ଟ, ଠିକ୍ ସେ ଭଳିଆ କଥା ଏ। ଗଭର୍ନମେଣ୍ଟ କଲେଜ ନେ ପଢ଼ବ ବଲେ ଆପଣ ପୁରା ଷ୍ଟ୍ରାଇକ୍ ହିସାବେ ପଡ଼ବା, କିନ୍ତୁ ପ୍ରାଇଭେଟ ସ୍କୁଲ କଲେଜ ମନକେ ବେଶୀ କରି ଆପଣଙ୍କର ପଇସା ଅଧିକ ଦେଲେ ଏକା ଆପଣ ଇ ଜାଗାରେ ପାସ୍ଟା କରିପାରୁଛନ୍। ମାନେ ଦେଖମା, ସାଫ ସାଫ କଥା ହେମା ବୋଇଲେ ଆମେ ପୋଷ୍ଟ ଅଫିସରେ ଏତ୍କି ସୁବିଧା, କୌଣସି ଜାଗାରେ ଏତ୍କି ସୁବିଧା ନାଇଁ ନା ଆଜ୍ଞା। ତାପରେ ଦେଖନ୍, ଅନ୍ତଃକ୍ରିୟା ନିମନ୍ତେ 5000 ଟଙ୍କା ଡେଙ୍ଗା ପ୍ରକୃତ କମ୍ ହୋଇଥିବା ଆଜ୍ଞା। ଇଟା ଗୋଟେ ପାଇଗଲେ। ଯଦି ଆମେ ବୟସ ହିସାବେ ଯଦି ଦେଖମୁ ବଏଲେ ଆଜ୍ଞା, ଦେଖି ଜଣେ ଲୋକ୍ 18 ବର୍ଷରୁ 65 ବର୍ଷ ହେଇଥିବା ଦରକାର। କେନ୍ ଆଜ୍ଞା ମାନେ କହିପାରବେ? ଯଦି ଆପଣଙ୍କର ବୟସ ଯଦି 18 ବର୍ଷ ଅଛେ, ଆର୍ 18 ବର୍ଷରୁ 65 ଭିତରେ ଯଦି ଆପଣ ଅଛନ୍ ବୋଇଲେ ଇ ଜାଗାରେ ଆପଣ ଇ ବେନିଫିଟଟା ନେଇ ପାରବେ ଆଜ୍ଞା। ଆର୍ ଗୁଟେ କଥା ମନେ ରଖିଥନ୍ ଯେ ଇନେ ଇ ବେନିଫିଟଟା ଉଠାବା ଲାଗି ଆପଣକେ ପୋଷ୍ଟ ଅଫିସରେ, ମୁଇଁ ତ ବହୁତ ସାରା ଭିଡ଼ିଓରେ କହିଛେଁ ଆପଣମାନକେ ପିଏମ୍ କିଷାନ ବିଷୟରେ ଯେ ଆପଣମାନେ ପୋଷ୍ଟ ଅଫିସରେ ଆଇପିପିବି ଆକାଉଣ୍ଟ ଖୁଲ ବୋଲିକରି। ଆର୍ ଆଇପିପିବି ଆକାଉଣ୍ଟ ଖୁଲଲେ ଆଜ୍ଞା ମାନେ ଇନର୍ ଯେନ୍ଟାକି ବେନିଫିଟଟା ପାଇ ପାରବେ ଆଜ୍ଞା। ଆପଣମାନେ ଦେଖିପାରୁଥିବେ ଗୋଷ୍ଠୀ ଦୁର୍ଘଟଣା ନୀତିର ଲାଭ, ଆକସ୍ମିକ ମୃତ୍ୟୁ, ଦୁର୍ଘଟଣା ତାରିଖ 65 ଦିନ ମଧ୍ୟରେ ଦୁର୍ଘଟଣା ହେତୁ ଏହା ମୃତ୍ୟୁକୁ ଆବୃତ କରେ। କଭରେଜ ସୀମା ହେଉଛି ବୀମାଭୁକ୍ତ 100% ଆପଣ ଇ ଜାଗାରେ କରିପାରବେ। ଆର୍ ଇ ସ୍କିମ୍ଟା ଆପଣ ୱାନ୍ ଟାଇମ୍ କରବେ ବୋଇଲେ ଆପଣ ଗୁଟେ ବର୍ଷ ପାଇଁ, ଯାହାକି ଆପଣ ଦିନକେ ଟଙ୍କାଟେ ହିସାବେ ପଡୁଛେ, 399 ଟଙ୍କା ଆପଣକେ ପେମେଣ୍ଟ ପ୍ରିମିୟମ୍ ଦେବାକେ ପଡ଼ବା ଆଜ୍ଞା। ତାପରେ ଅଛେ ଆକସ୍ମିକ ଡିସେମ୍ବର ଏବଂ ପାରାଲିସ୍ ଲାଗି। ଆପଣ ଦେଖନ୍, ପାରାଲିସ୍ ଯଦି ଆଜିକାଲି ଯେନ୍ ଥଣ୍ଡା ଲାଗୁଛେ, ମହାନ ମୁସ୍କିଲ ଆଜ୍ଞା, ସକାଲେ ଝାଡ଼ା ଯାଇକରି ପାନି ଛିବାଟା ବି ମୁସ୍କିଲ ଏ। ହେତ୍କି ତୁଳେ ଥଣ୍ଡା ଚାଲୁଛେ। ଆର୍ ଇ ଥଣ୍ଡା ସିଜନ୍ନେ ଅଧା ଲୋକେ ପାରାଲିସ୍ ବି ଘିଚିଦେବା ଆଜ୍ଞା। କାଶ୍ମୀର ଫେଲ୍ ହେଇଯିବା ଆଜି ଡେଟ୍ରେ ଯେନ୍ ଥଣ୍ଡା ହଉଛେ। ତ ଇ ଜାଗାରେ ଯଦି ପାରାଲିସ୍ ଯଦି ହେଇଯାଉଛେ ବୋଇଲେ ବି ଇନେ ଯେନ୍ଟାକି ଆପଣମାନେ ଇନେ ବେନିଫିଟଟା ପାଇପାରବେ। ଏହା ଡିସେମ୍ବରମେଣ୍ଟକୁ ଆବୃତ କରେ, ଯାହା ପ୍ରାକୃତିକ ସ୍ଥାୟୀ ଅଟେ ଏବଂ ଦୁର୍ଘଟଣା ତାରିଖ 65 ଦିନ ମଧ୍ୟରେ ଘଟିଥାଏ। ପାରାଲିସ୍ ହେଉଛି ଶାରୀରିକ କିଛି ଅଂଶ କିମ୍ବା ଅଧିକାଂଶ ଗତି କରିବା କ୍ଷମତା ହରାଇବା ଏବଂ ବେଳେ ବେଳେ କିଛି ଅନୁଭବ କରିବା। ଇ ଜାଗାରେ ବି ଆପଣ ପାଇପାରବେ। ତାପରେ ଆପଣର ଛୁଆମାନଙ୍କର ଲାଗି ବି ଦେଖନ୍, ଯେନ୍ ସ୍କୁଲର ଷ୍ଟୁଡେଣ୍ଟ ମାନେ ଅଛନ୍, ତାଙ୍କର ଲାଗି ବି ଆଜ୍ଞା ଶିକ୍ଷା ଲାଭ ଆଜ୍ଞା। ଦେଖନ୍, ଦୁର୍ଘଟଣା ଜନିତ ମୃତ୍ୟୁ, ସ୍ଥାୟୀ ସମୁଦାୟ ଅକ୍ଷମତା କ୍ଷେତ୍ରରେ ବୀମାଭୁକ୍ତ ହୋଇଥିବା ସମସ୍ତ ଅର୍ଥ ପ୍ରଦାନ କରାଯାଏ। କିଛି ନାଇଁ ହେଲେ ବି ଯେନ୍ କଲେଜ ଯାଉଛନ୍ ଛୁଆମାନଙ୍କର ଲାଗି ବି ଆପଣମାନେ ଇ ସ୍କିମ୍ସଟା କରିଦେବା କଥା। ନିଜର ଛୁଆ ଅଛେ ବୋଇଲେ, 18 ବର୍ଷର ଅଛି ହେଇଛେ ବୋଇଲେ, ନିହାତି ଆଜିକାଲି କଲେଜ ମାନକେ ସାଇକେଲ ଧରିକି ଯାଉଛନ୍, ବାଇକ୍ ମାନ ଧରିକି ଯାଉଛନ୍, ତ ନିହାତି ଇ ସ୍କିମ୍ ଗୋଟେ କରିଥିବା କଥା ଆଜ୍ଞା। ତାପରେ ଅଛେ ସ୍ଥାୟୀ ସମୁଦାୟ ଅକ୍ଷମତା। ଏହା ସମୁଦାୟ ଅକ୍ଷମତା ଅନ୍ତର୍ଭୁକ୍ତ କରେ, ଯାହା ପ୍ରାକୃତିକ, ସ୍ଥାୟୀ ଏବଂ ଦୁର୍ଘଟଣା ତାରିଖ 365 ଦିନ ମଧ୍ୟରେ ହେଇଥିବା ଦରକାର। ବୀମା ଇନ୍ସୁରାନ୍ସ କରି କରି ଯାହାକି ଆପଣ ଗୁଟେ ବର୍ଷ ଭିତରେ ହିଁ ସେଟା ହେଇଥିବା ବୋଇଲେ ଆପଣ କହିପାରବେ। ଆପଣ ଏଇନା ଟିକେ ବୁଝି ନାଇଁ ପାରୁଥିବେ, ମାନେ ଆଜି ମନେ କରାଯାଉ ବୀମା ଇନ୍ସୁରାନ୍ସଟା ପୋଷ୍ଟ ଅଫିସରେ କରିଦେଲେ ବୋଇଲେ ଆସନ୍ତା କାଲି ଠାନୁ ବୀମା ଇନ୍ସୁରାନ୍ସଟା ଲାଗୁ ହେଇଯିବା, ଯେନ୍ଟା କି ଗୁଟେ ବର୍ଷ ତାର ଭ୍ୟାଲିଡ୍ ରହିବା, ଆର୍ ନେକ୍ସଟ ବର୍ଷ ଆର୍ ଥରେ ଆପଣଙ୍କର ରିନ୍ୟୁଆଲଟା କରିପାରବେ ଆଜ୍ଞା ଆପଣଙ୍କର ପୋଷ୍ଟ ଅଫିସରେ। ଆଉ ଗୋଟେ ଦେଖିପାରୁଥିବେ ଆପଣଙ୍କର ସାମ୍ନାରେ ରହିଗଲା ରୋଗୀ ବିଭାଗରେ ଆକସ୍ମିକ ଖର୍ଚ୍ଚ। 24 ଘଣ୍ଟା ଭିତରେ ଯଦି ଆପଣ ହସ୍ପିଟାଲରେ ଯଦି ଭର୍ତ୍ତି ହଉଛନ୍, ଇନେ ବି ଆପଣ ଇନେ ବେନିଫିଟଟା ପାଇପାରବେ ଆଜ୍ଞା। ତାପରେ ହସ୍ପିଟାଲ ଡେ ନିଜ ନଗଦ, ଦୁର୍ଘଟଣା ହେତୁ ହସ୍ପିଟାଲରେ ଭର୍ତ୍ତି ହେବା ପାଇଁ ପ୍ରତିଦିନ ଲାଭ ପାଇପାରବେ। ଆପଣ ବାକି ଇନ୍ସୁରାନ୍ସ କରିଛନ୍, କେନ୍ ଇନ୍ସୁରାନ୍ସରେ ହେତ୍କି ପାଇଛନ୍ କେଁ? ଟୋଟାଲ ନାଇଁ ପାଇବା, କିନ୍ତୁ ପୋଷ୍ଟ ଅଫିସରେ ଇଟା ଏନ୍ତା ବେନିଫିଟଟା ପାଇପାରବେ ଆଜ୍ଞା। ତାପରେ ଅଛେ ଦେଖନ୍ ପାରିବାରିକ ପରିବହନ ସୁବିଧା, ହସ୍ପିଟାଲ ଭର୍ତ୍ତି ହୋଇଥିବା ଏବଂ ତାଙ୍କ ବାସଭବନ ଠାରୁ, ମନେ ରଖନ୍, ନିଜେ ରହୁଥିବା ଜାଗାନୁ 150 କିଲୋମିଟରରୁ ଅଧିକ ଦୂର ଥିବା ବୀମାଭୁକ୍ତ ବ୍ୟକ୍ତିଙ୍କୁ ଭେଟିବା ପାଇଁ ଯାତ୍ରାର ବ୍ୟବସ୍ଥା କରିବା ପାଇଁ ଯେନେ ବ୍ୟବସ୍ଥା କରିଛି। ସାଫ ସାଫ କଥା ହେମୁ, ଆପଣ ଘର ଠାନୁ 150 କିଲୋମିଟର ଯଦି ଅଧିକା ଦୂର ଯଦି ଯେନ୍ ହସ୍ପିଟାଲରେ ଭର୍ତ୍ତି କରୁଛନ୍, ସେନେ ପରିବହନ ସୁବିଧା ଲାଗି ଯେନ୍ଟାକି ଆର୍ଥିକ ସହାୟତା ଇନ୍ସୁରାନ୍ସ କଲେ ଆପଣ ଇନେ ପାଇପାରବେ ଆଜ୍ଞା। ତାପରେ ଦେଖନ୍, ଇନେ ଯେନ୍ଟାକି 18ରୁ 65 ବର୍ଷ କୁହାହେଇଛେ, ଆର୍ କେବଲ କାର୍ଯ୍ୟକାରିତା ଗୁଟେ ବର୍ଷ ହିଁ ହେବା। ଆର୍ ଯଦି ଆମେ ହିସାବ କର୍ମା, କେନ୍ ମାନେ ଆପଣ ଇନେ ପାଇପାରବେ ନା, ଆଇପିବି ଆକାଉଣ୍ଟ ଯଦି ଆପଣମାନେ ଖାତା ଖୋଲିଥିବେ, ସେ ଆଜ୍ଞା ମାନେ ଇନ ବେନିଫିଟଟା 100% ପାଇପାରବେ। ଯଦି ଆପଣ ଆଇପିବି ଆକାଉଣ୍ଟ ଯଦି ନାଇଁ ଖୁଲବା ବୋଇଲେ ଆପଣମାନଙ୍କର ପୋଷ୍ଟ ଅଫିସକେ ଆଜି ଏଖା ଯାଇକରି ଗୁଟେ ଆଇପିବି ଆକାଉଣ୍ଟଟେ ଖୋଲି ଦିଅନ୍ ଆଜ୍ଞା। ଇଟା ତ ଗଲା ଗୁଟେ ପଏଣ୍ଟ ଜାନଲେ ଆପଣ ପଇସା ପାଇବାଟା। ଇନେ କେନ୍ କେନ୍ ଦୁର୍ଘଟଣା ଘଟଲେ ଆପଣମାନେ ପଇସାଟା ନାଇଁ ପାଉନ୍? ଦେଖୁନ୍, ଇନେ ଅଛେ ଯେନ୍ତା ଆଜ୍ଞା ଆତ୍ମହତ୍ୟା, ବିଷ ଖାଇବେ, ଉଚକି ହେବେ, ସେ ଜାଗାରେ, ଇ ଜାଗାରେ ଟୋଟାଲ ପଇସା ନାଇଁ ପାଇପାରେ। ସାମରିକ ସେବା କାର୍ଯ୍ୟରେ ବି ଆପଣ ଇ ଜାଗାରେ ନାଇଁ ପାଉନ୍। ଯୁଦ୍ଧ କ୍ଷେତ୍ରରେ ଯେନ୍ଟାକି ଆର୍ମିରେ ଯଦି ଥିବେ କିମ୍ବା ଆପଣଙ୍କର ଗଲା, ଘରେ ପତର କାରଣେ ଝଗଡ଼ା ହେଇ କରି ଯୁଦ୍ଧ ହେଇକରି ଯଦି ଜଣେ ଲୋକ ମରିଯାଉଛେ ବୋଇଲେ ବି ଇ ଜାଗାରେ ଟୋଟାଲ ଇନର ବେନିଫିଟଟା ନାଇଁ ପାଇପାରେ ଆଜ୍ଞା। ତାପରେ ଦେଖୁନ୍, ବେଆଇନ କାର୍ଯ୍ୟକଳାପ ଯଦି କରୁଛନ୍ ବୋଇଲେ ବି ଆପଣ ଇନେ ନାଇଁ ପାଇପାରେ। ତାପରେ ଅଛେ ଦେଖୁନ୍ ଜୀବାଣୁ ସଂକ୍ରମଣ। ଜୀବାଣୁ ସଂକ୍ରମଣ ଯଦି ହେଇଛେ ବୋଇଲେ ବି ଆପଣ ଇ ଜାଗାରେ ନାଇଁ ପାଇପାରନ୍ ବୀମା ଇନ୍ସୁରାନ୍ସ, କେବଲ ଆକ୍ସିଡେଣ୍ଟାଲରେ ଆପଣଙ୍କର ଯିବା। ଜୀବାଣୁ ସଂକ୍ରମଣ ଦେଖମା, ହିସାବ କରମା ବୋଇଲେ ଏଡ୍ସ ଭଳିଆ ଗୁଟେ ଜୀବାଣୁ ଅଛେ, ସେ ଜୀବାଣୁ ଯଦି ହଉଛେ ବୋଇଲେ ବି ଆପଣ ଇ ଜାଗାରେ ନାଇଁ ପାଇପାରନ୍। ଆର୍ ରୋଗ ଆଜ୍ଞା, ସବକର ଦେହେନେ ରୋଗ ଅଛେ ଆଜ୍ଞା, ଯାହାକେ ବାହାରଲେ ବାହାରି ଗଲା। ସେ ରୋଗ ଯଦି ଥିବା ବୋଇଲେ ବି ଆପଣ ଇନେ ବୀମା ଇନ୍ସୁରାନ୍ସଟା ଇନେ କ୍ଲେମଟା ନାଇଁ କରିପାରନ୍ ଆଜ୍ଞା। ଆପଣମାନେ ଚାହିଁଲେ ଇନେ ଦୁଇଟା ସ୍କିମ୍ ନେଇ ପାରବେ। ଗୁଟେ ହେଲା 399 ଟଙ୍କିଆ ସ୍କିମ୍, ଆଉ ଗୁଟେ ରହେଲା ଆଜ୍ଞା ଆପଣଙ୍କର ଦେଖନ୍, ଇନେ ଅଛେ ଯାହାକି ଆପଣଙ୍କର 299 ଟଙ୍କାର ଗୁଟେ ସ୍କିମ୍ ଅଛେ। ଇ ଦୁଇଟା ସ୍କିମ୍ର ଡିଫରେନ୍ସ କାଣା ଅଛେ ଦେଖନ୍, ପହେଲା ଆମେ ଦେଖିଦେମା 399 ଟଙ୍କିଆର ସ୍କିମ୍ର ବିଷୟରେ। ସବକର୍ ମନେ ଟିକେ ଲାଲଚ ଆଏସି ଆଜ୍ଞା, ଯେତ୍କି କମ୍ ହେଲେ ସେତ୍କି ଭଲ୍ ହେତା ବୋଲିକରି। ଦୁର୍ଘଟଣା ଜନିତ ମୃତ୍ୟୁରେ ଆପଣକେ 10,000 ଟଙ୍କା ଦିଆଯିବା। ସ୍ଥାୟୀ ସମୁଦାୟ ଅକ୍ଷମତା ହେଲେ ଆପଣ ଇନେ 10,000 ଟଙ୍କା ପାଇପାରବେ। ସ୍ଥାୟୀ ଆଂଶିକ କ୍ଷମତା ହେଲେ ଇନେ ଆପଣ 10,000 ଟଙ୍କା ପାଇପାରବେ। ଦୁର୍ଘଟଣା ଜନିତ ବିଚ୍ଛେଦ ହେଲେ, ପକ୍ଷାଘାତ ହେଲେ ଆପଣମାନେ ଇନେ 10,000 ଟଙ୍କା ପାଇପାରବେ। ତ ଇଟା ଯେନ୍ଟାକି ମୁଇଁ ପହେଲା କହିଲି, ତାପରେ ଦେଖନ୍ ଇନେ ମୁଇଁ ଯେନ୍ଟାକି ଆପଣ 2 ନମ୍ବରରେ ପଲେଇ ଆସ୍ମା, ଇନେ ବି ସେମ୍ ଅଛେ ଆଜ୍ଞା, ଖାଲି ଡିଫରେନ୍ସ ଟିକେ ଟିକେ ରହୁଛେ। ତ ଇ ହିସାବେ ଆପଣମାନେ ଆଏଜ୍ ଏଖା ଆପଣଙ୍କର ପୋଷ୍ଟ ଅଫିସରେ ଇ ସ୍କିମ୍ଟା କରିଦିଅନ୍। ଇ ସ୍କିମ୍ର ନାଁ ହଉଛେ ଯେନ୍ଟାକି ଆପଣଙ୍କର ପଲିସିର ନାଁ ହଉଛେ ଟାଟା AIG life insurance, ମାନେ ଯାହାକି ଦେମା Group Accidental Guaranteed Policy by Tata AIG through, ଯେନ୍ଟାକି ଆମର ପୋଷ୍ଟ ଅଫିସରେ ଟାଟା କମ୍ପାନୀ ତରଫରୁ ଦିଆଯାଇଛେ, ଯାହାକି ଟାଟା AIGରେ ଲଞ୍ଚ କରାଯାଇଛେ ଆପଣମାନଙ୍କର ସୁବିଧା ଲାଗି। ତ ସେଥିର୍ଲାଗି ଆପଣମାନେ ଇ ସ୍କିମ୍ଟା ବେନିଫିଟ୍ ପାଇବାର୍ ଲାଗି ଚାହୁଁଛନ୍ ବୋଇଲେ ଆଏଜ୍ ଏକା ଆପଣମାନେ ନିକଟସ୍ଥ ପୋଷ୍ଟ ଅଫିସରେ ଖାତାଟେ ଖୋଲି ଦିଅନ୍। ଯଦି ବି ଇଟା ନାଁ ଯଦି ନାଇଁ ଜାନୁଛନ୍ ବୋଇଲେ ଆପଣ କହିଦେବେ, ଆଜ୍ଞା, 399 ଟଙ୍କିଆ ପ୍ଲାନ୍ ଗୁଟେ କରିଦିଅନ୍ ବୀମାରଟା ବୋଇଲେ ପୋଷ୍ଟ ଅଫିସ ବୋଇଲେ ସାଙ୍ଗେ ସାଙ୍ଗ ଆପଣକେ କରିଦେବେ। ନାଇଁ ହେଲେ ଆପଣ 299 ଟଙ୍କିଆ ଗୋଟେ ପ୍ଲାନ୍ ଗୁଟେ ବି ଆପଣ ଇନେ କରିପାରବେ ଆଜ୍ଞା। ତ ଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ।